ܐܢܐ ܢܩܘܬܐ ܟܠܙܡ، ܝܥܢܝ، ܩܕܪܝܢܐ ܦܗܡܝܢܐ، ܡܓܪܒܝܢܐ ܕܦܗܡܝܢܐ ܐܘ ܡܕܐ ܕܟܘܐ، mentality ܕܟܘܐ، ܘܐܫܡܘ، ܐܫܡܘ، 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 ܘܥܡܘ ܕܩܘܢܐ. ܠܟܘ ܒܥܢܐ ܐܘܢܘ ܡܩܢܥܢܘ فلان وفلان ܕܡܚܠܦܝ ܐܘ فكرة ܕܟܠܘ. ܒܥܢܘ ܕܗܢܟ ܡܘܛܢ القناعة، ܕܚܘܙܢ ܝܘܬܪܢܘ ܐܝܟܘ ܝܘ، ܕܚܘܙܢ ܐܘ ܗܘܢܘ ܦܬܝܚܘ ܝܘ ܕܟܘ ܡܘܒܝܠܢ ܠܘ ܕܪܒܐ ܕܟܘ ܠܙܡ ܡܠܟܝܢܐ ܐܝܒܗ. ܐܘ ܗܘܢܘ ܦܬܝܚܘ ܝܘ ܚܕ ܡܩܒܠ ܕܐܘ ܚܪܢܘ ܝܘ، ܕܡܘܒܝܠܢ ܠܘ ܢܝܫܘ ܕܟܘ ܒܥܝܢܐ ܠܗ، ܠܐ ܬܝܘ ܕܚܩܘ ܡܩܒܠ ܕܐܘ ܚܪܢܘ. ܫܘܐܠܘ ܚܪܢܐ ܟܘ ܒܥܢ ܕܘܬܢܘ ܟܪܝܘܝܬ ܠܐܪܡܢܝܐ، ܒܘ ܕܘܟܪܢܐ ܕ100 ܫܢ̈ܐ ܬܡܘ، ܟܘܕܥܝܢܐ ܡܩܡܘ ܡܝ ܡܥܕܥܕܢܘܬܐ ܕ100 ܫܢ̈ܐ ܕ24 ܒܢܝܣܢ ܒܟܡܐ ܝܘܡ̈ܐ ܣܡܗ ܡܘܕܝܢܘܬܐ ܒܘܩܛܘ ܠܥܡܘ ܣܘܪܝܝܐ. ܗܠ ܥܕܘ غير ܡܢ ܕܐܢ ܐܪ̈ܡܢܝܐ ܠܐ ܡܘܕܢ ܗܘܐ. حتى ܕܝܘܢܝܐ ܠܝܬ ܗܘܐ. ܘܓܠܒܐ ܢܘܫܢ ܕܝܕܢ ܘܟܠܝܢܐ ܟܘ ܡܢܦܨܚܝܢܐ ܒܣ ܬܡܘ ܟܚܘܙܝܢܐ ܕܡܝܢܐ ܡܬܠܘܢ̈ܐ ܕܓܒ̈ܐ ܕܝܕܢ ܙܝܗܢ ܡܝ ܕܪܒܐ ܕܡܢܗ ܬܘܕܝܘܬܐ ܠܐܢ ܐܪ̈ܡܢܝܐ ܟܘ ܡܪܝ ܡܚܝܬ ܐܘ ܫܡܐ ܕܐܣܘܪܝ ܚܝܬ ܠܗ ܐܪܡܝ ܘܚܒܪܘ ܕܐܪܡܢܝܐ ܕܐܣܘܪܝ ܬܘܐ ܐܪܡܝ ܘܒܠܟܐ ܐܬܡܪ ܠܘ ܚܠܐ ܡܬܡܪ ܠܝ ܡܚܝܬ ܐܘ ܣܘܪܝܟ. ܝܥܢܝ ܠܟܘ ܐܝܟܝ ܟܕܫܓܘܫܝܘ ܣܢ ܐܪ̈ܡܢܝܐ ܟܕ ܚܕܘ ܡܪ ܐܚܢܐ ܡܟܣܝܡܝܢܐ ܐܘ ܥܡܢܐ ܘܟܬܠܢ ܒܣ ܫܡܘ ܗܫ. ܐܘ ܡܕܢܘ ܗܘܝ، ܐܘܢܘ، طبعا ܠܐ ܬܢܘܪ ܟܕ ܡܕܦܥܢܘ ܥܠ ܡܢ ܡܪ ܠܗ ܐܣܘܪܝ، ܡܢ ܡܪ ܠܗ ܐܪܡܝ، ܠܐ ܬܝܘ ܫܘܓܠܝ ܗܘ، ܒܣ ܐܘܢܘ ܟܘܕܥܢܘ ܡܕܐ ܘܟܘܕܥܢܘ حقيقة ܣܬܐ، ܐܘ ܡܕܢܘ ܫܪܘܠܘ ܕܥܕܬܘ ܐܪܡܢܝܬܐ ܘܥܡܘ ܐܪܡܢܝܐ، ܒܘ ܠܫܢܐ ܕܝܢ ܐܟ ܕܟܘ ܡܪ ܐܣܘܪܝ ܠܐ ܩܘܨܕ ܐܫܘܪܝ، ܠܐ ܩܘܨܕ Assyrian، ܟܘ ܩܘܨܕ ܣܘܪܝܝܘ. ܟܘ ܩܘܨܕ ܣܘܪܝܝܘ. ܐܝ، ܒܣ ܩܘܨܕܝ طائفية ܟܠܗ ܡܬܝܩܢ. ܠܘ، ܠܘ، ܫܒܩܘܢܘ، ܠܘ، ܠܘ. ܐܘܢܘ ܡܫܝܠܝ ܐܘ ܡܕܢܘ ܠܘ ܦܛܪܝܪܟܬܐ ܘܠܐ مسؤولين ܕܬܐ ܡܝ ܠܘ، ܐܚܢܐ ܟܡܝܢܐ ܗܬܘ ܥܡܘ ܣܘܪܝܝܘ ܡܫܝܚܝܘ، ܢܬ ܟܡܝܢܐ ܐܣܘܪܝ. ܗܢܐ ܟܡܝ ܐܫܘܪܣܬܢ ܟܡܢܐ، ܐܫܘܪܣܬܢܝ ܟܡܢܐ، ܒܘ ܐܪܡܢܝܘ. ܦܐܝܢܐ ܥܕܡܝ ܗܢܟ ܐܣܘܪܝ، ܟܘ ܩܘܨܕܝ ܣܘܪܝܝܘ. ܐܝܢܐ ܩܕ ܡܠܝ ܠܘ حتى ܠܘ ܪܫܘܢܘ ܕܐܪܡܝܢܝܐ ܡܢܘ ܝܥܢܝ ܬܘܕܝ ܓܠܒܐ ܕمعترف، ܒܣ ܗܬܘ ܡܟ ܩܘܨܘܬܘ ܒAssyrian، ܝܥܢܝ ܐܘ ܗܢܘ ܕܢܘ ܬܘܪܘܝܐ، ܕܢܐ ܐܫܘܪܝܐ ܘܠܐ ܕܐ ܣܘܪܝܝܐ ܟܠܗ ܐܡܪ ܠܘ ܐܚܢܐ ܕܬܟܘ ܕܐ ܣܘܪܝܝܐ ܝܢܘ. ܐܚܢܐ ܠܝܬ ܠܢ ܩܨܕܐ ܒܣ ܒܘ ܠܫܢܐ ܐܪܡܢܝܘ ܡܕܐ موجود. ܝܥܢܝ ܟܣܝܡܝ ܦܪܫܘܢܘ، ܟܣܝܡܝ ܦܪܫܘܢܘ ܒܝܢ ܠܐ ܥܕܬܘܬܐ ܐܝܕܢ ܠܐ طوائف ܐܝܕܢ؟ ܐܝ ܟܘ ܣܝܡܝ. ܐܝ ܠܟܡܝ ܥܠܝ ܥܕܬܘ ܕܡܕܢ ܚܘ ܕܢܘ ܬܘܪܝ ܠܟܡܝ ܠܐ ܐܣܘܪܝ. ܘܓܓܠܝܬܐ ܡܘ ܦܛܪܝܪܟܘ ܕܢ ܐܪܡܢܝܘ ܫܡܥܢܘ ܠܐ. ܐܝ. ܐܡܠܝܬܘ ܟܪܝܘ ܥܠ ܣܘܪܝܐ،